ສ່ວນຫຼາຍກໍຈະມີແຕ່ຜົນລະໄມ້ນະ, ຜົນລະໄມ້ ໝາກໄມ້ ໝາກໄມ້ ໝາກອະໄລນີ້ ມີຫຼາຍ ເບິ່ງຕະຫຼາດເຂົາເຈົ້າ ໝາກໄມ້ ຜັກ. ຖ້າເປັນຕະຫຼາດບ້ານເຮົາກໍຈະມີເນື້ອ ມີປາ ມີໄກ່ ມີໝູ, ແຕ່ບ້ານເຂົາເຈົ້ານີ້ກໍສ່ວນຫຼາຍກໍຈະມີແຕ່ຜັກ ມີແຕ່ໝາກໄມ້ ມີຮາກໄມ້ ເປັນໝາກເຕົ້າ ໝາກແຕງ ຫຍັງຕ່າງໆ ໝາກໄມ້ ຜົນລະໄມ້ ເບິ່ງເຂົາເຈົ້າມີແຕ່ກອງໆ ເປັນຜົນລະໄມ້ນະ ເປັນສ່ວນຫຼາຍ. ຖ້າເປັນບ້ານເຮົານີ້ ໂອ້ຍນະ ຈະມີແຕ່ເນື້ອງົວ ເນື້ອຄວາຍ ເນື້ອປູ ເນື້ອປາ ນັ້ນນະເປັນ, ແຕ່ອັນນີ້ບໍ່ມີ ມີແຕ່ສ່ວນຫຼາຍມີແຕ່ຜັກ ໝາກໄມ້ ຜົນລະໄມ້ ມັນຕົ້ນ ມັນແກ້ວ ມີເຕັມເຍອະແຍະເລີຍ. ນີ້ເປັນຕະຫຼາດນະຄະ ຕະຫຼາດ ຕະຫຼາດ ຕະຫຼາດຜົນລະໄມ້. ລົດກໍສ່ວນຫຼາຍກໍຈະມີແຕ່ລົດມໍໄຊເນາະ, ຖ້າເປັນທາງພາສາລາວກໍວ່າລົດຈັກ ລົດມໍໄຊ ລົດຈັກ. ຄືອິນເດຍນະຄະ ອິນເດຍນະຈ໊ະ ອິນເດຍນະຈ໊ະ. ລົດອັນນັ້ນເຂົາເຈົ້າກໍມີລົດຕຸກໆ ລົດສາມລໍ້. ນີ້ກໍຈະເປັນພາຍໃນເຂດຂອງເມືອງພາຣານະສີນະຄັບ ພາຣານະສີ ພາຣານະສີ. ເມືອງພາຣານະສີ. ອັນນີ້ກໍຈະໄປສະຖູບທີ່ອົງສຳມາສຳພຸດທະເຈົ້າໄດ້ພົບເຈີກັບປັນຈະວັກຄີທັງຫ້າ. ຖ້າຈະເຂົ້າສະຖູບສະແດງທຳປະຖົມ ສະແດງພະທຳມະປະຖົມທຳມະເທສະໜາ ໜ້າຈະເປັນຊ່ວງແລງ, ແຕ່ຕອນເຊົ້ານີ້ໜ້າຈະໄປທີ່